ନମସ୍କାର, ମୁଇଁ ବନ୍ଦନା, ସ୍ୱାଗତ କରୁଛେଁ ଆପଣଙ୍କୁ ଆମର ଅରୁନ୍ଧତୀ ଜୁଏଲର୍ସ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲରେ। ବହୁତ ବହୁତ ଧନ୍ୟବାଦ ଆମର ୟୁଟ୍ୟୁବ୍ ଚ୍ୟାନେଲକେ ଆପଣ ଏତ୍କି ଭଲ ପାଇବାର ଦେଇଥିବାରୁ। ଆଗକେ ବି ଆମର ସାଙ୍ଗେ ଏନ୍ତା ଯୋଡ଼ି ହେଇକିରି ଏନ୍ତା ଭଲ ପାଇବାର ଦଉଥାଉନ୍ ଯେ ଆମେ ଆପଣଙ୍କୁ ଆମର ଭିଡ଼ିଓ ଜରିଆରେ ନ୍ୟୁ ନ୍ୟୁ ଡିଜାଇନ ଆଉ କଲେକ୍ସନ୍ ଆପଣଙ୍କୁ ଦେଖେଇ ପାରୁ। ଆଜି ଆମେ ନେଇ ଆସିଛୁ ଆପଣଙ୍କର ପସନ୍ଦ ଅନୁସାରେ ଶଙ୍ଖା କଲେକ୍ସନ୍, ଯେନ୍ଟା କି ବିଲୋ 1 ଗ୍ରାମରୁ 15 ଗ୍ରାମ ତକ୍ ଆମର ଷ୍ଟାର୍ଟିଂ ରହୁଛେ। ଆସନ୍ ଦେଖମା ହେଥିରେ କେତେ ବଢ଼ିଆ ବଢ଼ିଆ ଭେରାଇଟି ଆଉ କଲେକ୍ସନ୍ ଅଛି। ନମସ୍କାର, ମୁଇଁ ନୁପୁର। ଆସନ୍ ଦେଖମା ଆମର ଶଙ୍ଖା ଡିଜାଇନ ନ୍ୟୁ କଲେକ୍ସନ୍। ଆସନ୍ ଆମେ ଆଜି ଆରମ୍ଭ କର୍ମା ଆମର ରାଜକୋଟ ଶଙ୍ଖାରୁ। ଦେଖୁନ୍। ଏଟା କେତେ ଗ୍ରାମ ରହୁଛେ ଏଟା? ଏଟା ଆପଣଙ୍କର 1 ଗ୍ରାମ 400 ରହୁଛେ। 1 ଗ୍ରାମ 400 ରହୁଛେ ଏଟା। ଆଜ୍ଞା, ଦେଖୁନ୍, ଷ୍ଟୋନ୍ ପ୍ୟାଟର୍ନରେ କେତେ ବଢ଼ିଆ ରହୁଛେ। ବହୁତ ବଢ଼ିଆ ଡିଜାଇନ ହେଇଛେ ଏଟା। 1 ଗ୍ରାମ 400ରେ ଆସିଯାଉଛେ ଆପଣଙ୍କର ରାଜକୋଟ ଡିଜାଇନ ନାଇଁ? ଆଜ୍ଞା, ରାଜକୋଟ ଫ୍ୟାନ୍ସି ଡିଜାଇନ ରହୁଛେ, ତାର ଷ୍ଟୋନ୍ ୱାର୍କ ରହୁଛେ, ଯେନ୍ଟା କି ଆପଣଙ୍କର ଫ୍ୟାନ୍ସି ଲୁକ୍ରେ ବହୁତ ବଢ଼ିଆ ଦେଖାଯିବା। ଏଟା କେତେ ରେଞ୍ଜ ତକ୍ ଆସବା ଏଟା? ଏଟା ଆପଣଙ୍କର 1 ଗ୍ରାମ 400 ଅଛେ, ଆପଣଙ୍କର 10,000 ଭିତରେ ପଲେଇ ଆସବା। 10,000 ଭିତରେ ପଲେଇ ଆସବା ନାଇଁ? ଆଜ୍ଞା। ଏଟା ଗୋଟେ ଦେଖୁନ୍। ତାରପରେ ଦେଖିପାରୁଥିବେ ସାର୍, ଏଟା ତାରନୁ ବି କମ୍ ୱେଟ୍ ଅଛେ, 1 ଗ୍ରାମ 390। 1 ଗ୍ରାମ 390। ଆଜ୍ଞା। ଏଟା କେତେ? ରେଡ୍ କଲର୍ ଷ୍ଟୋନ୍ରେ ତାର କେତେ ବଢ଼ିଆ ଲୁକ୍ସ ଆସୁଛେ। ହେଲେ ଯଦି ବି ପିନ୍ଧଲେ ଏଟାକ ଷ୍ଟୋନ୍ଟା ନି ଛାଡ଼ିଯାଏ? ବିଲକୁଲ ନାଇଁ ଛାଡ଼େ, ଷ୍ଟୋନ୍ ଛାଡ଼ବାର କିଛି ଚାନ୍ସ ନାଇନ। ବହୁତ ବଢ଼ିଆ କାରିଗରୀ ହେଇଛେ ସାର୍, ଆପଣ ନିଜେ ଦେଖିପାରୁଛନ୍। ଏଟା ଗୋଟେ ଦେଖୁନ୍। ଆଜ୍ଞା, ଏଟା ଗୋଟେ ବଢ଼ିଆ ହଉଛି ଏଟା। ଏଟା କେତେ ୱେଟ୍ ଅଛି ଏଟା? 1 ଗ୍ରାମ 500 ଅଛି ସାର୍। ଏଟା କେତେ ରେଞ୍ଜ ତକ୍ ଆସବା ଏଟା? 10,000 ଭିତରେ ହିଁ ଆସିଯିବା। 10,000 ଭିତରେ ଆସିଯିବା ନାଇଁ? ଆଜ୍ଞା। ଏଟା ଗୋଟେ ଦେଖୁନ୍, ବହୁତ ସୁନ୍ଦର ହେଇଛେ ଏଟା ଗୋଟେ। ଏଟା ତ ସବୁନୁ କମ୍ ୱେଟ୍ ଅଛେ ସାର୍, 1 ଗ୍ରାମ 200 ଅଛେ। ଏଟା 1 ଗ୍ରାମ 200 ଅଛେ ଏଟା? ଆଜ୍ଞା। ଏଟା କେତେ ରେଞ୍ଜ ତକ୍ ପଲେଇ ଆସବା? 8,000 ତକ୍ ଆସିଯିବା। 8,000 ତକ୍ ଆସିଯିବା ନାଇଁ? ଆଜ୍ଞା। ଏଟା ଗୋଟେ ଦେଖୁନ୍, ଏଟା ଗୋଟେ ବହୁତ ସୁନ୍ଦର ହେଇଛେ ଏଟା ଗୋଟେ। ଏଟା 1 ଗ୍ରାମ 390 ରହୁଛେ ଏଟା। ଏଟା କେତେ ରେଞ୍ଜ ତକ୍ ଆସିଯିବା ଏଟା? 7,000 ତକ୍ ଆସିଯିବା। ଏଟା 7,000 ତକ୍ ଆସିଯିବା ନା? ଆଜ୍ଞା। ଇଏ ହଉଛେ ସବୁ ଷ୍ଟୋନ୍ ପ୍ୟାଟର୍ନରେ ରହୁଛେ ଏଟା, ରାଜକୋଟ ଫ୍ୟାନ୍ସି ଡିଜାଇନ ଶଙ୍ଖା ଏଟା। ଆଜ୍ଞା। ଏଟା ଟିକେ ୱେଟ୍ ଅଛେ ସାର୍, 1 ଗ୍ରାମ 430 ଅଛେ। ଦେଖୁଛନ୍ ଆପଣ, କେତେ ବଢ଼ିଆ ତାର ଲୁକ୍ସ ଆସିଛେ। ସବୁଥିରେ ଅଲଗା ଅଲଗା ଡିଜାଇନ ଭେରାଇଟି ରହୁଛେ, ଯେନ୍ଥିରେ କି ଆମର ୟୁନିକ୍ ଡିଜାଇନ ଆର୍ ଏକ୍ସକ୍ଲୁସିଭ୍ କଲେକ୍ସନ୍ ଆପଣ ନିଜେ ହିଁ ଦେଖିପାରୁଛନ୍। ସବୁବେଳେ ନୂଆ ନୂଆ ଭେରାଇଟି ପାଇବେ। ସବୁବେଲେ ଭେରାଇଟି ନୂଆ ନୂଆ ରହୁଛେ। ପ୍ରତ୍ୟେକ ୱିକ୍ରେ ଆମର ନ୍ୟୁ କଲେକ୍ସନ୍ ଆପଣଙ୍କର ପାଖେ ଆସିଯାଉଛେ ସାର୍। ପ୍ରତ୍ୟେକ ୱିକ୍ରେ? ଆଜ୍ଞା। ଆସନ୍ ଦେଖମା ଆମର ରାଜକୋଟ ଶଙ୍ଖା, ଯେନ୍ଟା କି ଆମର ପ୍ଲେନ୍ ରାଜକୋଟ ରହୁଛେ। ଦେଖୁନ୍, ଖାଲି ଶଙ୍ଖା ପ୍ୟାଟର୍ନରେ କେତେ ବଢ଼ିଆ ତାର ଲୁକ୍ ଅଛେ, ଦେଖୁନ୍। ଏଟା କେତେ କେତେ ୱେଟ୍ ରହୁଛେ ଏଟା? ଏଟା ସାର୍ ଆପଣଙ୍କର 1 ଗ୍ରାମ 120 ଅଛେ। 1 ଗ୍ରାମ 120? ଆଜ୍ଞା। ଗୋଟେ ପିସ୍ଟା 1 ଗ୍ରାମ 120 କି ଚାରିଟାକେ? ନାଇଁ ସାର୍, ଗୋଟେ ପିସ୍କେ 1 ଗ୍ରାମ 420, ଆଉ ଗୋଟେ ଏଟା ଯେନ୍ ଟିକେ ଚଉଡ଼ା ହେଇକି ରହୁଛେ, ଏଟା ଅଛେ 1 ଗ୍ରାମ 920। ବାକି ଏଟା ଆପଣ ଚାରିଟା ବି ୟୁଜ୍ କରିପାରିବେ। ଅଲଗା ଅଲଗା ଡିଜାଇନ ହେଇଯାଉଛେ ଯେ? ଅଲଗା ଅଲଗା ଡିଜାଇନ ନାଇଁ ସାର୍, ଆପଣ ଡିଜାଇନ ସେଟ୍ କରିକିରି ବି ନେଇପାରବେ, ଆଉ ଯଦି ଅଲଗା ଡିଜାଇନରେ ବି ଆଗେ ପଛେ କରିକି ଚୁଡ଼ି ସାଙ୍ଗେ ପିନ୍ଧୁଛନ୍ ବେଲେ ବି ବହୁତ ବଢ଼ିଆ ଲୁକ୍ ଆସବା। ଏ ଗୋଟେ ଗୋଟେ ସେଟ୍କେ କେତେ ଟଙ୍କା ଆସବା ଏଟା? ଏଟା ସାର୍ ଆପଣଙ୍କର ଯେନ୍ଟା ରହୁଛେ 1 ଗ୍ରାମ 300, ସେଟା ଆପଣଙ୍କର 7,000 8,000 ତକ୍ ଆସିଯିବା। ଆଉ 1 ଗ୍ରାମ 920 ଯେନ୍ଟା 10,000 ପ୍ଲସ୍ ଟିକେ ଆସବା ଆଉ। ଆସୁନ୍ ଆଗକେ ଦେଖମା, ଏଟା ଗୋଟେ ଦେଖୁନ୍ ରହୁଛେ କଲେକ୍ସନ୍। ସେଥିର ଡିଜାଇନ ଗୁଟେ ଅଲଗା ଥିଲା, ଏଥିର ଡିଜାଇନ ଗୁଟେ ଅଲଗା ଅଛେ, ଆପଣ ନିଜେ ଦେଖିପାରୁଛନ୍। ଦେଖୁନ୍। ଏଟା କେତେ କେତେ ୱେଟ୍ ରହୁଛେ ଏଟା? ଏଟା 1 ଗ୍ରାମ 280 ଅଛେ ସାର୍, ପୁରା ଲୋଏଷ୍ଟ। 1 ଗ୍ରାମ 280। ଆଜ୍ଞା, ଦେଖିପାରୁଛନ୍ ଆପଣ କମ୍ ୱେଟ୍ରେ। ଏଥିରେ ଆମର ହଲମାର୍କିଂର ଷ୍ଟାମ୍ପିଂ ବି ରହୁଛେ ଗଭର୍ନମେଣ୍ଟର, ଯେନ୍ଥିରେ କି ଆପଣଙ୍କର ଏକ୍ସଚେଞ୍ଜ ଭ୍ୟାଲ୍ୟୁ ବହୁତ ବଢ଼ିଆ ଆସବା। ହଲମାର୍କିଂର ଏକ୍ସଚେଞ୍ଜ ଭ୍ୟାଲ୍ୟୁରେ କିଛି ନାଇଁ କଟେ। ଷ୍ଟାମ୍ପିଂ ବି ରହୁଛେ, ଆପଣ ନିଜେ ଦେଖିପାରୁଛନ୍। ଏଟା 22 କ୍ୟାରେଟ୍ର ଏଟା? 22 କ୍ୟାରେଟ୍ 916 ହଲମାର୍କର ଆମର ସାର୍ ଷ୍ଟାମ୍ପିଂ ରହୁଛେ। ଆଉ ଦେଖୁନ୍। ଆଜ୍ଞା, ଆସନ୍। ଏଇଟା ଗୋଟେ ନୂଆ ଡିଜାଇନ ଦେଖୁନ୍ ସାର୍, ଯେନ୍ଥିରେ କି ଆମର ଦୁଇଟା ଆଟାଚ୍ ଅଛି। କେତେ କମ୍ ୱେଟ୍ରେ ଆପଣଙ୍କର କେତେ ବଢ଼ିଆ ଲୁକ୍ ଅଛି ଏଥିରେ। ନୂଆ ଡିଜାଇନ ଗୁଟେ, 1 ଗ୍ରାମ 970ରେ ଆପଣଙ୍କର କେତେ ବଢ଼ିଆ ଡିଜାଇନ ଗୁଟେ ଆସିଛେ। ଏଟା କେତେ କେତେ ଟଙ୍କା ତକ୍ ଆସବା? 10,000 ତକ୍ ଆସିଯିବା। 10,000 ତକ୍ ଆସିଯିବା ନାଇଁ? ଆଜ୍ଞା। ବହୁତ ସୁନ୍ଦର ହେଇଛେ ଏଟା। ଆସନ୍। ଆଉ ଦେଖୁନ୍। ଦେଖୁନ୍, ଏଟା ରହୁଛେ 1 ଗ୍ରାମ 10 ମିଲି। 1 ଗ୍ରାମ 10 ମିଲି ଆଉ ମାତ୍ର 1 ଗ୍ରାମ। ଏଟା ଡେଲି ୟୁଜ୍ ବି କରିପାରବେ? ଡେଲି ୟୁଜ୍ ବହୁତ ବଢ଼ିଆ ଆରାମସେ କରିପାରବେ ଆପଣ। ଏଥିରେ କିଛି କମ୍ପ୍ଲେନ୍ ନାଇଁ ଆସେ। ବହୁତ ବଢ଼ିଆ ୟୁଜ୍ କରିପାରବେ ଡେଲି ୟୁଜ୍ରେ, ପାର୍ଟି ୱେର୍ରେ। ଯେନ୍ଟା ଆମର ଡିଜାଇନ୍ କଲେକ୍ସନ୍ର ଯେ ଡିଜାଇନର୍ ରହୁଛେ, ସେଟା ଆପଣ ପାର୍ଟି ୱେର୍ରେ ୟୁଜ୍ କରି ଆସବେ। ଦେଖୁନ୍, ଯେନ୍ଟା କି ଏଟା ଟିକେ ଚଉଡ଼ା ହେଇକି ରହୁଛେ, ପାର୍ଟି ଫଙ୍କସନ୍ରେ ବହୁତ ବଢ଼ିଆ ଆସବା ଏଟା। ପାର୍ଟି ଫଙ୍କସନ୍ରେ ବହୁତ ବଢ଼ିଆ ଆସବା। 2 ଗ୍ରାମ ଭିତରେ ଆପଣ ଦେଖିପାରୁଛନ୍ କେତେ ବଢ଼ିଆ ବଢ଼ିଆ ଆପଣଙ୍କୁ ମିଲି ପାରୁଛେ କଲେକ୍ସନ୍ ମାନେ। 2 ଗ୍ରାମରେ ନାଇଁ? ଆଜ୍ଞା, ଏଟା 2 ଗ୍ରାମ ବି ନାଇଁ ନ, 1 ଗ୍ରାମ 780 ଅଛି। 2 ଗ୍ରାମ ଭିତରେ ଆପଣଙ୍କୁ କେତେ ବଢ଼ିଆ କଲେକ୍ସନ୍ ମାନେ ଆସୁଛେ ଦେଖୁନ୍। ଏଟା କେତେ ରେଞ୍ଜ ତକ ଆସୁଛେ? 12,000 ତକ ଆସିଯିବା। 12,000 ତକ ଆସିଯିବା ନାଇଁ? ଆଜ୍ଞା। ଦେଖୁନ୍, ଆଗକେ ଦେଖୁନ୍ ସାର୍, ସାଇଜ୍ ସବୁ ଆଭେଲେବଲ୍ ରହୁଛେ ସାର୍। ଆପଣଙ୍କୁ ଯେନ୍ ସାଇଜ୍ ଦରକାର, ବେଶୀ କରି ଶଙ୍ଖାରେ ଆମର ସାଇଜ୍ ଟିକେ ପ୍ରୋବ୍ଲେମ୍ ହେସି, କିନ୍ତୁ ଆମର ପାଖେ ସବୁ ପ୍ରକାରର ଶଙ୍ଖାର ସାଇଜ୍ଟା ଆଭେଲେବଲ୍ ରହୁଛେ ସାର୍। ସବୁ ସାଇଜ୍ର ଆଭେଲେବଲ୍ ଆସବା? ସବୁ ସାଇଜ୍ର ଆଭେଲେବଲ୍ ଥିବା। ଯଦି ବି ଆମର ପାଖେ ଆଭେଲେବଲ୍ ନାଇଁ ରହୁଛେ, ଆପଣ ଅର୍ଡ଼ର ଦେଇପାରବେ, ଆଉ ମାସେ ଭିତରେ ଆପଣଙ୍କର ଅର୍ଡ଼ର ଆରାମସେ ଆସିଯାଇପାରବା। ଆମେ ଅର୍ଡ଼ର ବି ରଖୁଛୁ। ଆମେ ଯେନ୍ସି ବି ଡିଜାଇନ୍ ଦେଲେ, ଯେନ୍ତା ଡିଜାଇନ୍ ଦେଲେ ବି? ଡିଜାଇନ୍ ଆପଣ ଦେବେ, ଖାଲି ଫଟୋ ଦେଖେଇଦେବେ, ଗୁଟେ ମାସ ଭିତରେ ଆପଣଙ୍କର ଅର୍ଡ଼ର କମ୍ପ୍ଲିଟ୍ ହେଇକି ପଳେଇ ଆସୁଛି। ଆମେ ଯେନ୍ ଡିଜାଇନ୍ ଥିବୁ, ପୁରା ସେମ୍ ଡିଜାଇନ୍ ଆକୁରେଟ୍ ଆସବା? ସେମ୍ ଡିଜାଇନ୍ ଆସବା ସାର୍, ପୁରା। ଦେଖୁନ୍। ବହୁତ ସୁନ୍ଦର ରହିଛେ ଏଇଟା। ଏଇଟା ଚାର୍ ପିସ୍ ଆସୁଛେ ନା? ଆଜ୍ଞା। ଏଇଟା ଗୁଟେ ଆସିଯାଇଛେ ଦେଖୁନ୍, ଆମର ଚୁଡ଼୍ ଶଙ୍ଖା। ଏଟାକେ ଯେନ୍ଟା କି ଆମର 5 ଗ୍ରାମରୁ ଷ୍ଟାର୍ଟିଂ ରହୁଛେ। ଦେଖୁନ୍, ଚୁଡ଼୍ ଶଙ୍ଖାରେ ବହୁତ ବଢ଼ିଆ, ଏଇଟା ଟିକେ ହେଭି ୱେଟ୍ରେ ଆଏସି, ଯେନ୍ଟା କି ଆପଣଙ୍କର ଡେଲି ୟୁଜ୍ ବହୁତ ବଢ଼ିଆ ହେଇପାରସି। ଟିକେ ଟିକେ ମୀନାର ୱାର୍କ ରହୁଛେ, ଯେନ୍ଟା କି ମୁଇଁ ଆଗରୁ ବି ଆପଣଙ୍କୁ କହିଛେଁ କି ମୀନା ତ ଯେତେବେଲେ ତକ୍ ଏସିଡ୍ ୱାଶ୍ ନାଇଁ ହଉଛେ କି ନିଆଁରେ ନାଇଁ ଯାଏ, ଆମର ମୀନା ଟୋଟାଲି ନାଇଁ ଛାଡ଼େ। ବୋଲେ ଏଥିରେ ଦେଖିପାରୁଛନ୍ ଆପଣ କେତେ ବଢ଼ିଆ ତାର ଲୁକ୍ସଟା ଆସୁଛେ। ବହୁତ ସୁନ୍ଦର ହେଇଛେ ଏଇଟା। ଏଇଟା କେତେ ୱେଟ୍ ରହୁଛେ ଏଇଟା? ଏଇଟା ଷ୍ଟାର୍ଟିଂ ତ ଆପଣଙ୍କର 5 ଗ୍ରାମ ରହୁଛେ, ଆଉ ଏଇଟା ଆପଣଙ୍କର ଅଛେ 6 ଗ୍ରାମ 300 ପାଖାପାଖି। 6 ଗ୍ରାମ 300 ପାଖାପାଖି। କେତେ ଟଙ୍କା ତକ୍ ଆସବା? 35,000 ତକ୍ ଆସବା। 35,000 ତକ୍ ପଲେଇ ଆସବା। ଆଜ୍ଞା। ଆସୁନ୍ ଦେଖମା ତାର ଆଉ ଗୁଟେ ଭେରାଇଟି। ଦେଖୁନ୍, ଏଇଟା ଟିକେ ଓଜନରେ ଅଛେ, 9 ଗ୍ରାମ 100 ତକ୍ ଅଛେ। 9 ଗ୍ରାମ 100 ତକ୍ ନାଇଁ? ଆଜ୍ଞା, ଦେଖୁନ୍। ମୀନା ୱାର୍କ ବି କାମ ହେଇଛେ ଟିକେ ଟିକେ। ଆଜ୍ଞା। ଏଇଟା କାଏଁ ଶଙ୍ଖା କହେସନ୍ ଏଇଟା? ଚୁଡ଼୍ ଶଙ୍ଖା କହେସନ୍ ଏଟାକେ। ଚୁଡ଼୍ ଶଙ୍ଖା ନାଇଁ? ଆଜ୍ଞା, ଦେଖୁନ୍। ଏଇଟା ବି ମୀନା ୱାର୍କ ହଉଛେ ଦେଖୁନ୍, ଯେନ୍ଟା କି ସବୁ ଶାଢ଼ୀଥିରେ ପିନ୍ଧଲେ ବି ପୁରା ମ୍ୟାଚ୍ ହେବା, ସୁନ୍ଦର ଲାଗ୍ବା। ଆଟ୍ରାକ୍ଟିଭ୍ ଡିଜାଇନ୍ ଅଛି ମୀନା ୱାର୍କ। ଏଇଟା କେତେ ୱେଟ୍ ତକ୍ ଅଛେ? ଏଇଟା ଆପଣଙ୍କର ଅଛେ 6 ଗ୍ରାମ 570। 6 ଗ୍ରାମ 570 ନାଇଁ? ଆଜ୍ଞା। ଏଟା ଆଉ ଗୁଟେ ଡିଜାଇନ୍ ରହୁଛେ। ଏଥିରେ ସାର୍ ଆମର AIର ଷ୍ଟାମ୍ପିଂ ବି ରହୁଛେ, ଯେନ୍ଟା କି ଆମର ଅରୁନ୍ଧତୀ ଜୁଏଲର୍ସ, ଆମର ଓନ୍ ପ୍ରଡ଼କ୍ଟରେ। ଆପଣ ଯେତେବେଲେ ଏକ୍ସଚେଞ୍ଜ ଲାଗି ଆସୁଛନ୍, ଯଦି ବିଲ୍ ନାଇଁ ଆନି, ବେଲେ ଆମେ ଆମର ପ୍ରଡ଼କ୍ଟ ଚିହ୍ନି ପାରମୁ। ବିଲ୍ ନି ଥିଲେ ବି ଏକ୍ସଚେଞ୍ଜ କରି ହେବା? ଆଜ୍ଞା, ଯେହେତୁ ଆମର AIର ଷ୍ଟାମ୍ପିଂ, ଆମର ନିଜର ଓନ୍ ପ୍ରଡ଼କ୍ଟର ଆମର ଷ୍ଟାମ୍ପିଂ ରହୁଛେ ଗୋଲ୍ଡରେ। ବହୁତ ବଢ଼ିଆ ଅଛି। ଦେଖୁନ୍, ଏଟା ଗୁଟେ ରହୁଛେ 7 ଗ୍ରାମ 60 ମିଲି। ଏଟା ଯଦି ମୁଇଁ ନେଇକିରି ଯାଉଛେଁ, ଯଦି କିଛି କାଣା ହେଲା ଗଲେ? Life time free repairing service sir. ଆପଣ ଯେତେବେଲେ ବି ନେଇକିରି ଆସୁଛନ୍, ଯଦି ଝୁଲେଇ କରବାର ଅଛେ, ରିପେୟାରିଂ, କିଛି ବି ଅସୁବିଧା ହଉଛେ ଆପଣଙ୍କର, ଆମର ନିକେ ନେଇକିରି ଆସବେ ଆପଣ। ଆମର ସୁନା ଆପଣଙ୍କର ପାଖେ ଥିବାର ତକ୍ life time free repairing service ରହୁଛେ sir. Life time free repair service. ଆଜ୍ଞା, ନୋ ଅଫ୍ କଷ୍ଟରେ ଆପଣଙ୍କର ସବୁ ସୁବିଧା ଆମେ ଯୋଗାବାର ପୁରାପୁରି ଆମେ ସୁବିଧା ରଖିଛୁ। ଏଇଟା କେତେ ୱେଟ୍ ତକ୍ ରହୁଛେ ଏଇଟା? ଏଇଟା ଆପଣଙ୍କର ଅଛେ 6 ଗ୍ରାମ 660। 6 ଗ୍ରାମ 660। ଆଜ୍ଞା। କେତେ ତକ୍ ଆସବା? 33-34 ହଜାର ତକ୍ ଆସବା। ଆସୁନ୍ ତାନୁ ଆଉ ଟିକେ ହେଭି ଗୋଟେ ୱେଟ୍ରେ। 35,000 ଭିତରେ ହିଁ ପଲେଇ ଆସୁଛେ, ମାନେ ଏତ୍କି ସୁନ୍ଦର ଡିଜାଇନ୍ ନାଇଁ? ଆଜ୍ଞା। ଏବେ ତାନୁ ଟିକେ ହେଭି ୱେଟ୍ରେ ଦେଖମା ସାର୍, ଯେନ୍ଟା ଏଇଟା 10 ଗ୍ରାମ ଉପରକେ ରହୁଛେ, 11 ଗ୍ରାମ 300 ତକ୍ ରହୁଛେ। ଦେଖୁନ୍, ଏଥିରେ କେନ୍ତା ମୟୂର ଡିଜାଇନ୍ ହେଇଛେ, ମୀନାର ସାଙ୍ଗେ କେତେ ସୁନ୍ଦର ଲୁକ୍ସ ଆସୁଛେ ଦେଖୁନ୍। ବହୁତ ସୁନ୍ଦର ହେଇଛେ। ଏଥିରେ ବି ଆପଣଙ୍କୁ ଦେଖେଇ ଦଉଛେ ଆମର ହଲମାର୍କିଂର ଷ୍ଟାମ୍ପିଂ 916, ଯେନ୍ଟା ଗଭର୍ନମେଣ୍ଟ ଏପ୍ରୁଭ୍, ଆଉ ଆମର AIର ବି ଲୋଗୋ ରହୁଛେ। ଏଟା ଯେ ୟୁଜ୍ କଲେ ଆମର ଯେନ୍ ହଲମାର୍କିଂ ଚିହ୍ନା ରହୁଛେ, ଏଟା ନି ଉଡ଼ି ଯାଏ? ନାଇଁ ଉଡ଼ି ଯାଏ ସାର୍, ଯେନ୍ତାକେ ସେନ୍ତା ରହେବା। ଏଟା ଦେଖୁନ୍, ଯଦି ବି କିଛି ଅସୁବିଧା ହଉଛେ, ଯଦି ମଇଲାର ଲାଗି କିଛି ଲାଗି ଯଦି ନାଇଁ ଦେଖାଯିବାର, ଆମର ପାଖେ ଗୋଲ୍ଡ ଟେଷ୍ଟିଂ ମେସିନ୍ ଅଛେ, ଯେନ୍ଥିରେ କି ଆପଣଙ୍କର ହଲମାର୍କ ଆଉ ନନ୍ ହଲମାର୍କ ଜଣା ପଡ଼ିଯାଏସି। ଆପଣଙ୍କର ସାମ୍ନାରେ ହିଁ ଟେଷ୍ଟ କରିକି ଆପଣଙ୍କୁ ବତା ହେବା। ଏଟା କେତେ ୱେଟ୍ ତକ୍ ରହୁଛେ ଏଟା? ଏଟା ଆପଣଙ୍କର 11 ଗ୍ରାମ 160 ଅଛେ। କେତେ ରେଞ୍ଜ ତକ୍ ଆସବା? 60,000 ତକ୍ ଆସିଯିବା। 60,000 ତକ୍ ପଲେଇ ଆସବା ନି? ଆଜ୍ଞା। ଦେଖୁନ୍, ତାର ଆଗକେ ଆମର ଆଉ ଗୁଟେ ଡିଜାଇନ୍ ଦେଖୁନ୍ ସାର୍, ଆମର ଯେନ୍ଟା କି ଫେନ୍ସିରେ ରହୁଛେ, ଆମର ବେଙ୍ଗଲୀ ପ୍ୟାଟର୍ନ ଫେନ୍ସି, ଯେନ୍ଥିରେ କି ହାତୀ ମୁଣ୍ଡର କାମ ରହୁଛେ, ହାତୀ ମୁଣ୍ଡର କାମ ରହୁଛେ, ଯେନ୍ଟା କି ଆପଣ ରାଜା ମହାରାଜା ଟାଇପ୍ରେ ବି ରାନୀ ମାନେ ଯେନ୍ଟା ପିନ୍ଧୁଥିଲେ ଆପଣ ଜାଣିଛନ୍। ଦେଖୁନ୍, ପ୍ଲେନ୍ରେ କେତେ ବଢ଼ିଆ ତାର ଲୁକ୍ସ ଆସୁଛେ। ବହୁତ ସୁନ୍ଦର ହେଇଛେ ଏଇଟା। ଏଇଟା କେତେ ୱେଟ୍ ରହୁଛେ ଏଇଟା? ଏଟା ଆପଣଙ୍କର ବହୁତ ଲାଇଟ୍ ୱେଟ୍ ରହୁଛେ ସାର୍, 5 ଗ୍ରାମ 180ରୁ ଷ୍ଟାର୍ଟିଂ। 5 ଗ୍ରାମ 180ର। ଆଜ୍ଞା। ଏଇଟା କେତେ ରେଞ୍ଜ ତକ୍ ପଲେଇ ଆସବା? 35,000 ତକ୍ ପଲେଇ ଆସବା। 35,000 ତକ୍ ପଲେଇ ଆସବା ନାଇଁ? ଆଜ୍ଞା। ଦେଖୁନ୍, ତାର ଆଉ ଗୁଟେ ଦେଖୁନ୍ ଡିଜାଇନ୍। ଏଇଟା ଆପଣଙ୍କର ଅଛେ 5 ଗ୍ରାମ 370। ଦେଖୁନ୍, କେତେ ବଢ଼ିଆ ଲାଗୁଛେ, ପୁରା ଷ୍ଟ୍ରଙ୍ଗ ରହିକି ରହୁଛେ, ଆପଣ ଦେଖିପାରୁଛନ୍ କଲାର ସାଙ୍ଗେ କେତେ ବଢ଼ିଆ ତାର ଆଟାଚ୍ ହେଇକିରି ଅଛି। ଏଇଟା କେତେ ୱେଟ୍ ତକ୍ ରହୁଛେ ବୋଇଲେ? ଏଇଟା 5 ଗ୍ରାମରୁ ଷ୍ଟାର୍ଟିଂ ରହୁଛେ ସାର୍, ଆପଣଙ୍କର 35,000 ତକ୍ ପାଖାପାଖି ପଲେଇ ଆସବା। 35,000। ଏଇଟା ଟିକେ ହାଲକା ୱେଟ୍ରେ ଅଛେ ସାର୍, ଦେଖୁନ୍, ଯେନ୍ଟା କି ଆପଣଙ୍କର 30,000 ତକ୍ ଆସିଯିବା। 4 ଗ୍ରାମ 570 ରହୁଛେ, 30,000 ଭିତରେ ହିଁ ପଲେଇ ଆସବା। 30,000 ଭିତରେ ହିଁ ପଲେଇ ଆସବା ନା? ଆଜ୍ଞା, ଦେଖୁନ୍। ଏଇଟା ଗୁଟେ ଦେଖୁନ୍ ଆମର ଫ୍ୟାନ୍ସି ଡିଜାଇନ୍, ଯେନ୍ଟା କି କେତେ ବଢ଼ିଆ, ଆମର ବେଙ୍ଗଲୀ ମାନେ ଯେନ୍ତା ତାଙ୍କର ଶାଖା ପାଲା ଯେନ୍ତା ଚାଲସି, ସେ ଟାଇପ୍ର ଦେଖୁନ୍, ହ୍ୱାଇଟ୍ ଆଉ ରେଡ୍ କମ୍ବିନେସନ୍ ହେଇକି କେତେ ବଢ଼ିଆ ଅଛେ। ପୁରା ତାରକସି କାମ ହେଇଛେ, ଦେଖୁନ୍, ଟିକେ ଟିକେ ମୀନା ବି ଲାଗିଛେ। ଆଉ ଏଇଟା ଆପଣ ଓକେଜନାଲି ୟୁଜ୍ କରିପାରବେ, ଡେଲି ୟୁଜ୍ର ଏଇଟା ନୁହେଁ ସେ। ଆପଣ ଯେନ୍ତା ପାର୍ଟି ୱେର୍, ହେଭି ଫଙ୍କସନ୍ରେ କାହିଁ ଯାଉଛନ୍, ଚୁଡ଼ି ମାନଙ୍କର ସାଙ୍ଗେ ପିନ୍ଧବେ, ବହୁତ ବଢ଼ିଆ ଲୁକ୍ସ ଆସବା ତାର। ଏଇଟା ଓକେଜନାଲି ୟୁଜ୍ କରବା ଲାଗି? ଓକେଜନାଲି ଏଇଟା ୟୁଜ୍ର ରହୁଛେ, ଯେନ୍ଟା କି 3 ଗ୍ରାମ 320 ରହୁଛେ। ଆପଣ ଦେଖିପାରୁଛନ୍, କେହି ଦେଖିଲେ ନାଇଁ କହିପାରନ୍ ଯେ ମାତ୍ର 3 ଗ୍ରାମ 320ରେ ଏତେ ହେଭି ଲୁକ୍ସ ଆସୁଛେ। ଦେଖୁନ୍, ଯେନ୍ଟା କି ଆପଣଙ୍କର 18-20 ହଜାର ତକ୍ ପଲେଇ ଆସୁଛେ। ବହୁତ ସୁନ୍ଦର ହେଇଛେ ଏଇଟା। ଆଉ ଦେଖୁନ୍। ଆଉ ଏଇଟା ସାର୍ ଦେଖୁନ୍, ଆମର ଆଉ ଗୁଟେ ଡିଜାଇନ୍ ଫ୍ୟାନ୍ସିରେ ରହୁଛେ। ଏଇଟା ବି ଆମର ଓକେଜନାଲି ୟୁଜ୍ ଏ। ସୁନାର ତାରରେ କେତେ ବଢ଼ିଆ କାରିଗରୀ କରାହେଇଛେ ଦେଖୁନ୍, ପ୍ଲସ୍ ମୀନା, ଯେନ୍ଟା କି ଆପଣଙ୍କର ଶାଢ଼ୀ ମାନଙ୍କରେ ବହୁତ ବଢ଼ିଆ ମ୍ୟାଚିଂ ଆସବା ମେରୁନ୍ କଲର୍ ମୀନାରେ। ଆମର ମ୍ୟାରେଜ୍ ୱେର୍, ପାର୍ଟି ୱେର୍ରେ ବେଶୀ କରି ରେଡ୍ କଲର୍ ଚାଲସି, ଶୁଭ ବି ମାନା ଯାଏସି। ଦେଖୁନ୍, ଯେନ୍ଥିରେ କି ଆମର ତାର ମାନେ କେତେ ବଢ଼ିଆ କରାହେଇଛେ କାରିଗରୀ, ଆପଣ ନିଜେ ଦେଖିପାରୁଥିବେ। ଚାନ୍ସ ନାଇଁନ ଯେ ଏଥିରେ କିଛି ବି ଆପଣଙ୍କର ଡିଫେକ୍ଟ ବାହାରିବା, କିଛି ବି ନାଇଁ। ଆଉ ଦେଖୁନ୍। ଏଇଟା ମାତ୍ର 2 ଗ୍ରାମ 280 ରହୁଛେ। ଆଗକେ ଦେଖୁନ୍ ସାର୍, ଆମର ଆଉ ଗୁଟେ ଡିଜାଇନ୍, ସେହି ଫ୍ୟାନ୍ସିରେ ଦେଖୁନ୍, ଶଙ୍ଖାର। ଏଇଟା ନି ଛାଡ଼ି ଯାଏ ଏଇଟାକ? ବିଲକୁଲ ନାଇଁ ଛାଡ଼େ ସାର୍, ଆପଣ ଆରାମସେ ଏଇଟା ଓକେଜନାଲି ୟୁଜ୍ କରିପାରିବେ। ଏଇଟା ମାତ୍ର 3 ଗ୍ରାମ 930 ରହୁଛେ। ଟୋଟାଲ ୱେଟ୍ଟା ନା ଖାଲି ଗୋଲ୍ଡଟା? ଖାଲି ଗୋଲ୍ଡଟା ସାର୍, ଖାଲି ଗୋଲ୍ଡର ରହୁଛେ। ଏଥିରେ ବି ହଲମାର୍କ ଅଛେ, ଦେଖୁନ୍, ଏଇଟା ଏଥିରେ ବି ହଲମାର୍କ ଅଛେ, ଦେଖିପାରୁଛନ୍ ଆପଣ। ଏଇଟା ଗୋଟେ କାଁ ନମ୍ବରଟା ଲେଖା ହେଇଛି ରେ? ଏଟା ହଲମାର୍କ ଚିହ୍ନ ଅଛି। ଏଟା ସାର୍ ଆମର AIର ଷ୍ଟାମ୍ପିଂ ଅଛେ, ଆଉ ସିମ୍ବଲ ରହିছে ନା। HOID ରହୁଛେ ଗୁଟେ, ଆଉ 22916 ହଲମାର୍କ ରହୁଛେ, ଦେଖୁନ୍। ବହୁତ ଇଏ, ଠିକ୍ ଅଛେ, ହଲମାର୍କର 916ର ରହୁଛେ ଏଇଟା। ଆଜ୍ଞା ସାର୍। ଦେଖୁନ୍, ଆଉ ଗୁଟେ ଦେଖୁନ୍, ତାର ଏତ୍କି କେତେ ବଢ଼ିଆ ଡିଜାଇନ୍ ହେଇଛେ। ଏଟା ଆଉ ଗୁଟେ ଡିଜାଇନ୍ ରହୁଛେ। ସେଟା ଗୁଟେ ଦେଖିଲେ ଆପଣ, ତାର ସାଙ୍ଗେ କମ୍ପେୟାର କଲା ବେଲେ ଦେଖୁନ୍, ଆଉ ଗୁଟେ ଦେଖୁନ୍, ଦୁଇଟିର କେତେ ବଢ଼ିଆ ଲୁକ୍ ଆସୁଛେ। ଏଟା ଦେଖୁନ୍, ମଝିରେ ଆପଣଙ୍କର ଡିଜାଇନ୍ ମୁଖ ଟାଇପ୍ର ଅଛି, ଯେନ୍ଟା କି ପିନ୍ଧଲେ ବି ବହୁତ ବଢ଼ିଆ ଲାଗ୍ବା, ସୁନ୍ଦର ଲାଗ୍ବା, ୟୁନିକ୍ ଡିଜାଇନ୍ ହେବା, ନ୍ୟୁ ଆସୁଛି। ମାତ୍ର 2 ଗ୍ରାମ 430 ରହୁଛେ ଏଟା। ଦେଖୁନ୍। ତାର ଆଗକେ ଆସୁଛେ ଆମର, ଦେଖୁନ୍, ଆଉ ଗୁଟେ ଯେନ୍ଟା ଆପଣଙ୍କୁ ଫ୍ୟାନ୍ସିର କହିଥିଲି, କେତେ ବଢ଼ିଆ ଡିଜାଇନ୍ ଅଛେ ଏଟା। ଏଟା କେତେ ୱେଟ୍ ତକ୍ ଆସୁଛେ? ଏଟା ଆପଣଙ୍କର ସାର୍ 5 ଗ୍ରାମ 220 ଅଛେ। 5 ଗ୍ରାମ 220। କେତେ ତକ୍ ଆସବା ଏଟା? 32,000 ପାଖାପାଖି ତକ୍ ଆସୁଛେ ସାର୍। 32,000 ପାଖାପାଖି ତକ୍ ପଲେଇ ଆସବା ନାଇଁ? ଆଜ୍ଞା। ଦେଖିପାରୁଛନ୍, ଏତେ ବଢ଼ିଆ କାରିଗରୀ, ତାର ପୁରା ସୂକ୍ଷ୍ମ ଭାବେ କରାହେଇଛେ, କେତେ ବଢ଼ିଆ ଲାଗୁଛେ ଡିଜାଇନଟା। ଆସନ୍, ଆମେ ଯେନ୍ ଦେଖଲା ଆମର୍ ଚୁଡ଼୍ ଶଙ୍ଖା, ଏଟା ଦେଖୁନ୍, ଆମର୍ 5 ଗ୍ରାମରୁ 12 ଗ୍ରାମ ତକ୍ ୱେଟ୍ ରେଞ୍ଜ ଅନୁସାରେ ସବୁ ସଜା ହେଇକି ରଖା ହେଇଛେ, ଯେନ୍ଟା କି ଆପଣ ଆରାମସେ ପାର୍ଟି ୱେର୍ରେ ୟୁଜ୍ କରିପାରବେ, ଡେଲି ୟୁଜ୍ ବି ବହୁତ ବଢ଼ିଆ କରିପାରବେ। ଏଟା ସବୁ ୱେଟ୍ ରେଞ୍ଜ ଅନୁସାରେ ରଖା ହେଇଛେ, ଆପଣ ଦେଖିପାରୁଛନ୍ ତାର୍ ଲୁକ୍ସ ମାନେ ସବୁ ଅଲଗା ଅଲଗା ଡିଜାଇନରେ। ଆସନ୍ ଦେଖମା ଆମର୍ ରାଜକୋଟ ଶଙ୍ଖା, ଯେନ୍ଟା କି ଆମର୍ ପୁରା ବ୍ରାଇଡଲ୍ ଲୁକ୍ରେ ବହୁତ ବଢ଼ିଆ ଆସ୍ବା। ଦେଖୁନ୍, ଚଉଡ଼ା ଉପରେ ଆସ୍ବା। ଏଟା କେତେ ୱେଟ୍ ତକ୍ ଆସିଯିବା? ଏଟା ଆପଣଙ୍କର 10 ଗ୍ରାମ ଉପରକେ ଅଛେ ସାର୍। ଏଟା 10 ଗ୍ରାମ ଉପର ତକ୍ ଆସ୍ବା? ଆଜ୍ଞା। ଏ କେତେ ହଜାର ତକ୍? 61-62 ହଜାର ତକ୍ ଆସିଯିବା। 61-62 ହଜାର ତକ୍ ପଲେଇ ଆସ୍ବା ନାଇଁ? ଆଜ୍ଞା। ଦେଖୁନ୍, ଦେଖିପାରୁଛନ୍ କେତେ ବଢ଼ିଆ ଲୁକ୍ସ ଅଛେ। ଏଟା ଛୋଟ ସାଇଜ୍ ରହୁଛେ, ସବୁନୁ ଷ୍ଟାର୍ଟିଂ ସାଇଜ୍ ଏଟା ରହୁଛେ। ତାରପରେ ଦେଖୁନ୍, ଏଟା ମିଡ଼ିୟମ୍ ସାଇଜ୍ରେ ରହୁଛେ, ଯେନ୍ଟା କି 9 ଗ୍ରାମ 700 ଅଛେ। ଏ 9 ଗ୍ରାମ 700 ଅଛେ। ଆଜ୍ଞା, ଦେଖୁନ୍, 58,000 ତକ୍ ଆସିଯାଉଛେ ଆପଣଙ୍କୁ। 58,000 ତକ୍ ପଲେଇ ଆସ୍ବା ନାଇଁ? ଆଜ୍ଞା। ଏଟା ଦେଖୁନ୍, ଯେନ୍ଟା ଆମର୍ ମ୍ୟାରେଜ୍ ଫଙ୍କସନ୍ ପାର୍ଟି ୱେର୍ରେ ସ୍ୱସ୍ତିକ, ଶୁଭ ଲାଭ ଯେନ୍ଟା କି ଆମର୍ କହେସନ୍, କେତେ ଶୁଭ ମାନା ଯାଏସି। ଏଟା ଦେଖୁନ୍, ଆମର୍ ସ୍ୱସ୍ତିକ ପ୍ୟାଟର୍ନରେ କେତେ ବଢ଼ିଆ ଡିଜାଇନ୍ ଅଛି। 9 ଗ୍ରାମ 210ରେ। 9 ଗ୍ରାମ 210ରେ ନାଇଁ? ଆଜ୍ଞା। ଏଟା ବି କେତେ ରେଞ୍ଜ ତକ୍ ଆସ୍ବା? 60,000 ତକ୍ ଆସିଯିବା। 60,000 ତକ୍ ପଲେଇ ଆସ୍ବା ନାଇଁ? ଏଥିରେ ଦେଖୁନ୍, ଆମର୍ ଶୁଭ କଳସୀ ବନା ହେଇଛେ, କଳସ ଡିଜାଇନ୍। କଳସ ଡିଜାଇନର ନା? ଦେଖୁନ୍, କେତେ ବଢ଼ିଆ ଡିଜାଇନ୍ ରହୁଛେ। ମାତ୍ର 9 ଗ୍ରାମ 990 ଅଛେ ଏଇଟା। 9 ଗ୍ରାମ 990 ନାଇଁ? ଆଜ୍ଞା, କେତେ ବଢ଼ିଆ ଫିନିସିଂରେ ଏନୁ ଦେଖୁନ୍ ତାର କ୍ଲୋଜିଂଟା କରାହେଇଛେ, ଯେନ୍ଥିରେ କି ଆପଣଙ୍କର ଜଏଣ୍ଟ ଖୁଲବାର ଚାନ୍ସ ବି ନାଇଁନ। ବହୁତ ସୁନ୍ଦର ହେଇଛେ ଏଇଟା। ବେଶୀ କରି ଆମର୍ ଶଙ୍ଖାରେ ଜଏଣ୍ଟ ଖୁଲି ଯିବାର ଚାନ୍ସେସ୍ ଥିସି, ଯେନ୍ଟା କି ବହୁତ ଭଲସେ ଆମର୍ କାରିଗର ବନେଇକିରା କରିଛନ୍, ସେଥିରେ ଖୁଲବାର ଟୋଟାଲି ଚାନ୍ସ ନାଇଁନ। ଦେଖୁନ୍, 9 ଗ୍ରାମ 920ରେ କେତେ ବଢ଼ିଆ ଡିଜାଇନ୍ ଅଛେ, ଚଉଡ଼ା ଫ୍ଲାୱାର ଡିଜାଇନ୍ ଅଛେ, କେତେ ବଢ଼ିଆ ଦେଖୁନ୍। ଫ୍ଲାୱାର ଡିଜାଇନ୍ ରହୁଛେ ନା? ଆଜ୍ଞା। ଇଟା କେତେ ୱେଟ୍ ତକ୍ ଆସବା? 9 ଗ୍ରାମ 930 ତକ୍ ଆସବା। ଇଟା ବି 9 ଗ୍ରାମ 930। ଆଜ୍ଞା। ମାନେ ଏତ୍କି ଚଉଡ଼ା ପ୍ୟାଟର୍ନରେ ସବୁ 9 ଗ୍ରାମ 930, 10 ଗ୍ରାମ ଭିତରେ ଆସୁଛେ। ହେଇଗଲେ 10 ଗ୍ରାମ ତକ୍ ହେଇଯାଉଛେ। ଏଇଟା ଦେଖୁନ୍, ଆମର ମିଡ଼ିୟମରେ ରହୁଛେ। ମିଡ଼ିୟମ ହେଲେ ବି ଏଇଟା ନିଦା କାମ ରହିଛେ, 13 ଗ୍ରାମ ତକ୍ ଆମର ସବୁନୁ ହେଭି କଲେକ୍ସନ୍। ତାରକସି କାମରେ ଆମର ସବୁନୁ ନିଦାରେ ରହୁଛେ। ଦେଖୁନ୍, 13 ଗ୍ରାମ 80 ମିଲିରେ। ଏଇଟା 13 ଗ୍ରାମ 80 ମିଲି ଅଛେ। ଆଜ୍ଞା। ଏଇଟା କେତେ ତକ୍ ଆସବା? 75-80 ହଜାର ତକ୍ ଆସିଯିବା। 75-80 ହଜାର ତକ୍ ପଲେଇ ଆସବା ନାଇଁ? ଆଜ୍ଞା ସାର୍। ଦେଖୁନ୍, ଏଇଟା ଯେନ୍ତା କି ଆମେ ଫେନ୍ସି ଡିଜାଇନର ଦେଖିଥିଲା, ତାର ଆଉ ଗୁଟେ ଦେଖୁନ୍, ବେଙ୍ଗଲୀ ପ୍ୟାଟର୍ନରେ ଦେଖୁନ୍, କେତେ ବଢ଼ିଆ ଲୁକ୍ସ ରହୁଛେ ତାର। ଏଇଟା କେତେ ୱେଟ୍ ତକ୍ ରହୁଛେ ଏଇଟା? ଏଇଟା 8 ଗ୍ରାମ 580 ଅଛେ। ଦେଖୁନ୍, ଯେତେବେଲେ ହାତୀ ମୁଡ୍ ଦେଖିଥିଲା ଆପଣ ସୋର୍ କରିପାରୁଛନ୍। ଦେଖ, ଏଥିରେ ଅଲଗାଟା ରହୁଛେ, ଅଲଗା ଡିଜାଇନ ଗୋଟେ ରହୁଛେ, ଜଏଣ୍ଟ ହେଇକିରି ଶଙ୍ଖାରେ। ଏଇଟା ଦେଖୁନ୍, ଆଉ ଗୋଟେ ଫ୍ଲାୱାର ଡିଜାଇନ, ଯେନ୍ଟା କି 9 ଗ୍ରାମ 630 ଅଛେ। ଏମିତି ଦେଖୁନ୍, ଏଇଟା ମିଡ଼ିୟମ୍ ସାଇଜ୍ରେ ରହୁଛେ। ତାର ଏଇଟା ଟିକେ ହେଭିରେ ଆସବା, ଦେଖୁନ୍ ଆମର। ଏଇଟା କେତେ ୱେଟ୍ ତକ୍ ଆସୁଛେ? ଏଇଟା ଆମର 9 ଗ୍ରାମ 410 ଅଛେ। 9 ଗ୍ରାମ 410 ନାଇଁ? ଆଜ୍ଞା। ଏଇଟା ଗୋଟେ ଦେଖୁନ୍, 10 ଗ୍ରାମ ତକ୍ ରହୁଛେ, 10 ଗ୍ରାମ 800 ପାଖାପାଖି ରହୁଛେ। ସବୁ ୟୁନିକ୍ ଆଉ ଏକ୍ସକ୍ଲୁସିଭ୍ କଲେକ୍ସନ୍ ମାନେ ସାର୍ ଆମର ଷ୍ଟୋରରେ ହିଁ ଆଭେଲେବଲ୍ ରହୁଛେ। ଏଇଟା ଗୋଟେ ରହୁଛେ ବହୁତ ବଢ଼ିଆ କଲେକ୍ସନ୍। ଏଇଟା ଯେନ୍ଟା କି ଆମେ ଆମର ଦେଖଲା, କମ୍ରୁ କମ୍ରୁ ବେଶୀରୁ ବେଶୀ ଓଜନର ଆମର ସବୁ ଡିଜାଇନ୍ କଲେକ୍ସନ୍ ସଜା ହେଇଛେ, ଦେଖୁଛନ୍। ଏଇଟା ଗୋଟେ ଜଏଣ୍ଟ ଆକାରରେ ରହୁଛେ, ଦେଖୁନ୍, ତିନିଟା ଲେୟାର। ଯଦି ଆପଣ ସଡନ୍ ଦେଖୁଛନ୍ ବେଲେ ତିନିଟା ଶଙ୍ଖା ପିନ୍ଧା ବାଗିର୍ ଲାଗ୍ବା, କିନ୍ତୁ ଏଇଟା ଜଏଣ୍ଟ ହେଇକିରି ଅଛି। କେତେ ବଢ଼ିଆ। କେତେ ୱେଟ୍ ତକ୍ ଆସବା ଏଇଟା? ଏଇଟା ଆପଣଙ୍କର ଆସିଯିବା ସାର୍ 6 ଗ୍ରାମ 270। କେତେ କମ୍ ୱେଟ୍ରେ ଆପଣ କେତେ ହେଭି ଲୁକ୍ସ ପାଇପାରୁଛନ୍, ଦେଖିପାରୁଛନ୍ ନିଜେ। ତ ଆପଣଙ୍କର ବ୍ରାଇଡ଼ାଲ୍ ଲୁକ୍ରେ ବହୁତ ବଢ଼ିଆ ଲାଗ୍ବା। ବହୁତ ସୁନ୍ଦର ହେଇଛେ ଏଇଟା। ଦେଖୁନ୍, ଆଗକେ ଆମର ଆଉ ବି କଲେକ୍ସନ୍ ଅଛେ ସାର୍। ଦେଖୁନ୍, ଯେନ୍ଟା କି ଆମର ଯେନ୍ତା ତାର ପ୍ୟାଟର୍ନରେ ମୁଇଁ ଆପଣଙ୍କୁ ଆଗରୁ ବି କହିଥିଲି, ତାର ଆଉ ଗୋଟେ ଦେଖୁନ୍ ପ୍ଲେନ୍ ଡିଜାଇନ୍। ଏଇଟା ଆପଣ ଆରାମସେ ଡେଲି ୱେର୍ କରିପାରବେ, ହାଲକା ପିନ୍ଧବାରେ ବହୁତ କମ୍ଫର୍ଟେବଲ୍ ଲାଗ୍ବା। ଏଇଟା ଗୋଟେ ଦେଖୁନ୍ ଆମର ଫେନ୍ସି ଡିଜାଇନ୍। ପ୍ଲେନ୍ରେ ଆମର ଫେନ୍ସି ଡିଜାଇନ୍ କେତେ ବଢ଼ିଆ ରହୁଛେ ଦେଖୁନ୍, ଟିକେ ଟିକେ କାମରେ, ଯେନ୍ଟା କି ଆମର ବେଙ୍ଗଲୀ ପ୍ୟାଟର୍ନରେ ରହୁଥିଲା, ଆପଣ ଦେଖିଛନ୍। ଏଇଟା ଗୋଟେ ଦେଖୁନ୍, ଷ୍ଟୋନ୍ର ସାଙ୍ଗେ କେତେ ବଢ଼ିଆ ଲୁକ୍ସ ଆସୁଛେ। ଏଇଟା ସବୁ କେତେ କେତେ ୱେଟ୍ ତକ୍ ଆସବା ଏଇଟା? 3 ଗ୍ରାମ, 4 ଗ୍ରାମ ତକ୍ ଆସବା ଏସବୁ। 3 ଗ୍ରାମ, 4 ଗ୍ରାମ ତକ୍ ନାଇଁ? ଆଜ୍ଞା। ଏଇଟା ଦେଖୁନ୍, ଗୋଟେ ଆମର ଏକ୍ସକ୍ଲୁସିଭ୍ କଲେକ୍ସନ୍ ଭିତରୁ ଗୋଟେ ରହୁଛେ, ଯେନ୍ଟା କି ଆମର ବେଙ୍ଗଲୀ ପ୍ୟାଟର୍ନରେ କଲରଫୁଲ୍ ଡିଜାଇନ୍। ସବୁବେଲେ ତ ଆମେ ମେରୁନ୍ ଆଉ ରେଡ୍ ପିନ୍ଧୁଛୁଁ, କିନ୍ତୁ ଏବେ କଲରଫୁଲ୍ ବି ଗୋଟେ ଯଦି ଆପଣ ଟ୍ରାଏ କରୁଛନ୍, ବହୁତ ବଢ଼ିଆ ଲୁକ୍ସ ଆସବା ଆପଣଙ୍କର ଶାଢ଼ୀରେ, ମ୍ୟାରେଜ୍ ୱେର୍ରେ। ଦେଖୁନ୍, କେନ୍ତା ଆମର ବ୍ଲୁ କଲର୍ରେ କେତେ ବଢ଼ିଆ କ୍ଲିଅର୍ ଆସୁଛେ ଆମର ଡିଜାଇନଟା। ପ୍ଲସ୍ ମୀନା, ଟିକେ ଟିକେ ମୀନାରେ କେତେ ବଢ଼ିଆ। କେତେ ୱେଟ୍ ତକ୍ ଆସବା ଏଇଟା? ଏଇଟା ଆପଣଙ୍କର ଆସିଯିବା ସାର୍ 3 ଗ୍ରାମ 870। ଏଇଟା ଗୋଟେ ଦେଖୁନ୍, ୟେଲୋ, ରେଡ୍ ଆଉ ଗ୍ରୀନ୍, ଯେନ୍ଟା କି ଆମର ବହୁତ ଗୁଡ୍ ଲକ୍ ହିସାବେ ନେସୁଁ ଆମେ, ସେ ଟାଇପ୍ରେ ଆମର ମ୍ୟାରେଜ୍ ଫଙ୍କସନ୍ରେ ବହୁତ ବଢ଼ିଆ ଲାଗ୍ବା। କିଛି ବି ଯଦି ଆପଣଙ୍କର ରିକ୍ୱାରମେଣ୍ଟ ରହୁଛେ, କିଛି ଜାନବାର ଇନଫରମେସନ୍ ରହୁଛେ, ସ୍କ୍ରିନ୍ ଉପରେ ଆମର ଅଫିସିଆଲ୍ ନମ୍ବର ରହୁଛେ, ଯେନ୍ଥିରେ କି ଆପଣ କଣ୍ଟାକ୍ଟ କରିକି ସବୁ କିଛି ଇନଫରମେସନ୍ ପାଇପାରିବେ। ଆଜି ତ ଦେଖଲା ଆମେ ଆମର ଶଙ୍ଖା ଉପରେ ପାଞ୍ଚରୁ ଛଅଟା ଡିଜାଇନ୍, ଯେନ୍ଟା କି ଆମର ରାଜକୋଟ ଶଙ୍ଖା, ପ୍ଲେନ୍ ଶଙ୍ଖା, ଚୁଡ଼ ଶଙ୍ଖା, ବେଙ୍ଗଲୀ ପ୍ୟାଟର୍ନ, ଫ୍ୟାନ୍ସି ପ୍ୟାଟର୍ନରେ। ଏନ୍ତା ଆମର ପାଖେ ଆହୁରି ବହୁତ ବହୁତ ଡିଜାଇନ୍ ଆଉ କଲେକ୍ସନ୍ ଅଛି, ଯେନ୍ଟା କି ଆମେ ଆପଣଙ୍କୁ ବହୁତ ଶୀଘ୍ର ଦେଖାବାର ଲାଗି ଫେର୍ ଆମର ୟୁଟ୍ୟୁବ୍ ଚ୍ୟାନେଲ୍ରେ ଆଉ ଥରେ ଆସିବୁ। ଏନ୍ତେ ହିଁ ଆମର ନ୍ୟୁ ଡିଜାଇନ୍ ଆଉ କଲେକ୍ସନ୍ ଦେଖବାର୍ ଲାଗି ଆମର ଅରୁନ୍ଧତୀ ଜୁଏଲର୍ସ ସମ୍ବଲପୁର ୟୁଟ୍ୟୁବ୍ ଚ୍ୟାନେଲ୍ରେ।